ທຳມີ ຈະເລີກໂຮງຮຽນພີ່ນ້ອງ. ເພິ່ນຊິມາແວ່ກິນເຂົ້າທ່ຽງຢູ່ພີ້ຄູ່ມື້ເນາະ. ກິນແລ້ວກໍແວ່ຫຼິ້ນນຳນ້ອງ ມາຍາມມື້ແລງແລ້ວກໍຫຼິ້ນນຳນ້ອງໜ້ອຍໜຶ່ງ ແລ້ວກໍອອກນາ. ຫວ່າງໜຶ່ງນີ້ຄືຄຶ້ມຝົນ ຄືຝົນຊິຕົກອີກນີ້. ດຽວອອກໄປເບິ່ງນ້ຳແຖວໄຮ່ນາ ຈັກວ່ານ້ຳເຕັມຢູ່. ເຂົາເຈົ້າຫວ່ານເຂົ້າແລ້ວ. ນາພໍ່ບ້ານ. ນາໃຫຍ່ ນ້ຳກຳລັງຊິອີ່ມເນາະ. ຕົກມາອີກຈັກສອງລອບນີ້ ນ້ຳກໍຊິເຕັມໄຮ່ນາຢູ່. ຈ້າ ເດັກຈະໄປໄຫນ? ສະບາຍດີເດີພີ່ນ້ອງຈ້າ ອອກນາ ພາກັນອອກນາ. ບັນຍາກາດມັນດີເນາະ. ອາກາດມັນບໍ່ມີຝຸ່ນ ມັນມີແຕ່ໝອກ ເຢັນສະບາຍ ເຢັນສະບາຍ. ອັນນີ້ເຈົ້າຈະໄປໃສ? ຫາເຖົ້າບໍ່? ຮະ? ຊິໄປຫາເຖົ້າບໍ່? ໄປຫາເຖົ້າດີບໍ່? ມີເຖົ້າບຸນບໍ່? ຫາແມ່ໃຫຍ່ ຫາແມ່ໃຫຍ່ຕົວະ. ຮອດນາແລ້ວ ເຂົາມີຢູ່ຢູ່ບໍ່ເດ້ ເຂົາມີຢູ່ຢູ່ບໍ່? ໄມ່ເຫັນໃຜເລີຍ. ເຖົ້າ ເຖົ້າ ໄປ ໄປຫາເຖົ້າບຸນ. ອອກມາຫຼິ້ນຊະ ອອກມາຫາເຖົ້າ ຄິດຮອດເຖົ້າ. ມາຫຍັງ? ເອົ້າ ບໍ່ ມາຫຍັງ? ໃຫ້ເຈົ້າອຸ້ມຢູ່ທາງພຸ້ນ. ນີ້ ມາຢູ່ຮົ່ມພີ້ລູກ ມາຢູ່ຮົ່ມພີ້ໄວ້. ຫຼານເພິ່ນກໍຊ່ຳອີ່ຫຍັງນີ້ ເບິ່ງຈັ່ງໜຶ່ງຄືຈ່ອຍ. ເຈົ້າຄືມີຫຼາຍຮ່າງແທ້ລູກຫຼ້າ? ໃຜມາດຽວດູລະ ໃຜມາ ໃຜມາດຽວດູລະ ໃຜມາ? ເຂົາໄປໃສເບິດຊະບຸນ? ລົງຖຽງພຸ້ນ ຫາປູຫຍັງລົງຖຽງພຸ້ນ. ເອົາເຈົ້າລົງພຸ້ນ. ຮ້ອນເດ້. ພີ້ມາພີ້ ສະບຸນ ສະບຸນມາຫຼິ້ນຢູ່ຕຽງພີ້. ລືມເຖົ້າເລີຍ ລືມເຖົ້າເລີຍ ລືມແລ້ວ. ສະຫວັດດີພີ່ນ້ອງ. ພໍ່ໃຫຍ່ຊ້າງ ບາດນີ້ອອກມາດູແດ່ ຝົນຕົກເນາະອີນາງ. ແລ່ນບາດນີ້ ໄປລົງແລ່ນໄວ ໄປລົງແລ່ນໄວ. ປູກໃນໃສດອກກະຈຽວ? ປູກກະຈຽວ ດອກປູກໃນໃສ? ປູກໃນຖຽງພຸ້ນ. ປູກໃນໃສ? ປູກໃນຖຽງພຸ້ນແຫຼະ ມັນຊວນພຸ້ນ ເອົາຂຶ້ນປູກເທິງ ໃນຫົວນະ. ໄປເທິງລະ ບໍ່ໄດ້ໄປເທິງປານໃດ. ໄປບໍ່ລິດຂຶ້ນໄປຫຼິ້ນຢູ່ເທິງລູກ. ຫຶ? ໄປບໍ່? ນີ້ເຈ້ຍເຂົາບໍ່ໄດ້ເອົາມາ. ແມ່ຂັບລົດອ້ວນແລ້ວໄປຍາກລູກເອີຍ ໄປທາງໃດກະສະເລງເລງສະລັງຄາງໄປ. ເອົາລົງມາ. ໂອ້ ລົງເລະ ເອົາລົງໄປ ໄປລະ. ບໍ່ມີໝູ່ຕິ ເອີ ເມີຍກໍບໍ່ຢູ່. ມາເດີ ຍາຍໄປໄດ້ ມາເດີ. ຊິໄປຕຳສັງກະສີໃນໃດນະລູກ ມາພີ້ ຢຸດ ຢຸດ. ໄປລົງໄປປູກດອກກະຈຽວປະ ພາຍໃນລົງສະບຸນ. ຈານຄົນນັ້ນແຫຼະ ເຮີ້ຍ ເຈ້ ຈານຄົນນັ້ນແຫຼະ. ໄປບໍລິດ. ຊິໄປຍຸງດອກກະຈຽວເຂົາບໍ່? ໂອ້ຍ ດຽວໄປເບິດດອກ ຍັງ ປູກຫົວມັນ ປູກຫົວມັນເລີຍ. ຢ່າ ຢ່າ ເປື້ອນນັ້ນ ເອະ ໄປບໍ່ ຊິລົງສົ່ງ ໄປຂຶ້ນມານີ້ຊະ. ສະເລັງເດ້ ສະເລັງບໍ່? ພາກັນເຂົ້າມາສວນຈ້າ. ເຮີ້ຍ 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 ເຮີ້ຍເລ ເຮີ້ຍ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 . ນອນຕັ້ງແຕ່ທ່ຽງ. ອ້າວ ຄືວ່າເອົາມາເຂົ້າໄວ້ໃຫ້ຍາຍກິນ. ນອນແຕ່ມາຫາກະຕື່ນ ນອນຖ້າສັນຍານອິນເຕີເນັດ ພີ່ນ້ອງເອີຍ. ນອນກິນບ້ານກິນເມືອງ ຕອນບ່າຍ 3. ອໍ ຕະກີ້ເຮົາໄປໃສ ຮະ? ພາກັນນັ່ງເວົ້າພື້ນ ພີ່ນ້ອງເອີຍ ສອງສ່ຽວ. ອາລິດ ໄປ ມາ ໄປ ມາປູກມັນຫົກ ມາ ບັດເມື່ອວານນີ້ໝຸ່ນໆ ຫຍອກໆ ຢູ່ ມາພີ້. ຮັລໂຫຼ. ເອີ ກະຈົ່ງທາງຍ່າງໄວ້ ລາວຊິປູກອ້ອຍບໍ່? ເອົາ ກິນນ້ຳ ກິນນ້ຳເດີ. ອາລິດ ເອົາຂະໜົມມາໃຫ້ແມ່ກິນເລັວໆ. ຂະໜົມຕົ້ມເບິດແລ້ວບໍ່? ປູດນ້ຳໃຫ້ລາວແດ່. ມາ ມາ ມາ. ໄດ້ເຂົ້າຕົ້ມເບິດແລ້ວບໍ່? ມາ. ປູດນ້ຳໃຫ້ລາວແດ່. ມາກິນດ້ວຍເຂົ້າຕົ້ມນະ. ກິນເຂົ້າແລ້ວອາລົມເສຍ ເມື່ອຍນີ້ນະ. ນອນ ຫາກະຕື່ນເນາະ ນອນກິນບ້ານກິນເມືອງ. ນອນຕັ້ງແຕ່ມາ ຫາກະຕື່ນ ສັນຍານອິນເຕີເນັດມານີ້ ເຮົາຈົນໄປເອົາຫ້ຳມາຈົນໄດ້ເມືອ. ບໍ່ ບໍ່ ປູກອີກແລ້ວ. ໂອ້ຍ ໂອ້ຍ ໃນປະກາດຫີນໜ້ອຍເສຍມາຫວ່ານ ມັນຈະອອກຢູ່ບໍ່? ກາດ ວ່າຊິຂຶ້ນໄປປູກດອກກະຈຽມ ເຂົ້າມາພີ້ຫັ້ນ. ປູກຢູ່ໃສ? ຍາກອີ່ຫຼີ ປູກແລ້ວຂຶ້ນປູກ ປູກກໍວ່າກໍອອກມານະ ເຂົ້າບໍ່ລະ? ບໍ່ ໂຕເກົ່າຫັ້ນແຫຼະ ລາວຄົນເອົາດິນອັນນັ້ນ ຫົວໄປປູກຢູ່ເທິງ. ເອົາໄປຈ້ະ. ບໍ່ ບໍ່ ໃສ່ຂະໜົມມາໃຫ້ກິນນຳດູ ຊື້ຂະໜົມມາກິນແດ່. ເອີ ບໍ່ມີຂະໜົມເດ້ລູກ ບໍ່ມີຂະໜົມໃດ ບໍ່ມີຂະໜົມນະ. ໃຜເອົາຂະໜົມມາ. ຮັລໂຫຼ ສະຫວັດດີຈ້າ ນັ່ງນອນຕື່ນ ນອນຖ້າສັນຍານເນັດພວກດົນໆ. ເຮົາຍ່າງ ເຮົາມາ ສັນຍານເນັດກໍບໍ່ມີ ມານອນ ຖືກຕັດຂາດຈາກໂລກພາຍນອກແລ້ວ ບໍ່ມີສັນຍານເນັດ. ມີແລ້ວບາດນີ້ ເຮັດຈັກກະດາ ສັນຍານລົ້ມເບິດເລີຍ. ຢູ່ບ້ານນະມີເອີຍ ຢູ່ບ້ານກໍມີ ມັນເປັນເຂດນີ້ແຫຼະ ເປັນ ມີແຕ່ເຂດນະ. ເຮົາມື້ເອົາຫ້ຳ ມື້ເອົາຫ້ຳມາ ເຮົາໂຫຼດຄລິບຢູ່ພຸ້ນ ເຮົາເອົາລົງ ວ່າຊິກົນຫົວ ໂຫຼດຢູ່ບັນດົງ. ອໍ ກໍພວກເຊົ້າฉัນລົງສອງຄລິບ ກໍຈະໄດ້ມາຢູ່ບ້ານປົກກະຕິ. ປົກກະຕິຢູ່ພຸ້ນ ມັນເປັນເມືອງສອງຄອນນີ້. ມັນເປັນເລື່ອງປົກກະຕິຢູ່ບ້ານນີ້ກໍໄດ້. ລົ້ມແບບນີ້ກໍບໍ່ໄຫວເດ້ ເບິດມື້ ລົ້ມຈົນໂລດເຮັດຄຸຍແຊັດກໍບໍ່ໄດ້. ພໍຄຸຍແຊັດໄດ້ກໍຍັງໄຄ. ໄປຂຶ້ນຫາເຖົ້າໄປ. ເຮີ້ຍ ຕົກເດ້. ມັນສູງເດ້ລູກ ບໍ່ແມ່ນໝາເຮົາແລ້ວ ບໍ່ຄືໝາເຮົາໃດ. ດື້. ນີ້ນ້ອຍນີ້ຄືດື້ແທ້ເບິ່ງ ໄດ້ຂະໜົມນະມາກິນດູ. ນອນຕັ້ງແຕ່ມາເລີຍເນາະ. ນອນຕັດຕະປູ. ລູກມັນເຂົາບໍ່ໃຫ້ລູກໃດ ມັນຮູ້ຈັກຄືຫຍັງ ມັນເກາະກ່ຽວໄວ້ ຖ້າມັນລຸກມັນລຸກ. ມັນລະແວງເດັກນ້ອຍນະ ມັນນອນ ເຮົາຂະໜາດຄອຍລຸກມັນຍັງລຸກນຳໄດ້ ຍັງຕື່ນ. ຝົນຕົກໃໝ່ຜູ້ໃດກໍຫາວ ຫາວປູກ ຫາວ ເພາະວ່າຊ່ວງນີ້ນະ ດິນມັນຍັງແບບ ດິນມັນຮ້ອນບໍ່ ເຂົາເອີ້ນ ປູກຫຍັງມັນກໍຕິດງ່າຍເດ້. ຊ່ວງມັນ ນ້ຳມັນປັບໜ້າດິນເນາະ ມັນຝົນຕົກ ພໍດີເຂົາປູກຕົ້ນໄມ້ນະເນາະ ຝົນມາຮຳ ຝົນຮຳແລ້ວເດ້ ຕິດເລີຍ ຝົນຮຳມັນກໍຊື່ນນັ້ນແຫຼະ ຕົ້ນໄມ້ ເຫັນບໍ່? ຝົນຮຳມັນຊື່ນຂຶ້ນນັ້ນແຫຼະ. ຝົນຕົກໜ້ອຍດຽວກໍຊື່ນ ຫົດນ້ຳຫົດເບິດຄູ່ມື້ກໍບໍ່ຊື່ນ. ຕໍ່ໃຫ້ຕົກໃສ່ແຕ່ໃບ ມັນບໍ່ຮອດຮາກ ມັນກໍສ້າງກໍຊື່ນ. ແມ່ນ. ບັດນ້ຳເຮົາຫົດນັ້ນ ຫົດຈົນຂີ້ດິນປຽກແຊະໆ ນະ ມັນບໍ່ໄດ້ຊື່ນນະຈ້າ. ບໍ່ໄດ້ຊື່ນ. ຄັນຝົນຕົກຫັ້ນນັ້ນ ຕົກໃສ່ແຕ່ໃບ ໂອ້ ພື້ນໃນບໍ່ປຽກກໍຊື່ນ ຕົ້ນໄມ້ນະ ຄັນວ່າເປັນນ້ຳຝົນນະ. ແມ່ນ. ເນາະ ນະ ຕອນເນາະ ເຈົ້ານອນຫາກໍຕື່ນ ເນາະ ແລ້ວຫົວໂລດ ຈະຄັນເນາະອີ່ຫຍັງ. ໂອ້ ເລ່ນເອົາເຮັດ ຄວັດຕົກເດີ. ເບິ່ງແມ່ ສະລຸນກົ້ນຫຍັງພຸ້ນ ພຸ້ນ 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 ໄປອີກ ສະລຸນກົ້ນຫຍັງ ດຸເດ້ ມັນໂນ້ນຍັງກົ້ນລົງອີກ. ຜົມແລ້ວບັກກົ້ນລົງເນາະ ແລ່ນໃສ່ເປັນຕາຊິຕົກແທ້ສູງ ລົດແລ່ນ ແລ່ນໝູນຈິກໆລົງ ໄວ້ແລ້ວ ໄວ້ໃນເຮືອນນະ ເອີຍ ໝູນຈິກໆລົງ ໂອ້ຍ ນີ້ນ້ອຍນີ້ປວດຫົວນຳເດ້. ກໍປະມານເທົ່າໃດຜູ້ເຖົ້າ ອີ່ຫຍັງກໍ່ຫຍັງ ຄຳນວນເດີ ອໍ ອັນທ່ານວ່າ ໃຫ້ເຮົາຄຳນວນບໍ່? ດຽວນີ້ນະແພງເທົ່າໃດ ເຂົາຈ້າງກໍ່ນະບໍ່? ແພງລະ 5000 ໂອ້ ທັງກໍ່ທັງສາບບໍ່? ທັງກໍ່ທັງສາບ ທັງວົງກົບ ທັງຫຍັງແລ້ວເບິດ. ບໍ່ເອົາແຕ່ກໍ່ ເອົາແຕ່ກໍ່ຊື່ໆກໍບໍ່ແພງດອກ ຄັນແລ້ວແຕ່ສ່ວນ ບໍ່ສະເພາະຄ່າສ້າງຫັ້ນໃດ 2500 ມັນ ແພງລະ 2500 ແພງລະ 2500 ຄືວ່າປະມານນີ້ 1500 2000 ນີ້ແຫຼະຄ່າກໍ່ 2500 ທັງກໍ່ທັງສາບ ມັນບໍ່ແມ່ນ ທັງກໍ່ທັງສາບ ແມ່ນໆ 2500 ເອົາ 2500 ກໍໄລ່ແລ້ວແຫຼະນີ້ຄ່າສ້າງ ຈັກແພງເຈົ້າໄລ່ເອົາຕິ ເຈົ້າວ່າ ໂອ້ ບໍ່ແມ່ນນ້ອຍໆ ປະມານ 3 4 ໝື່ນນີ້ແຫຼະ ເຮົາວ່າສະເພາະຄ່າສ້າງ ຄ່າສ້າງປະມານ 40000 ໄລ່ ແລ້ວເບິດເລີຍ ທັງກໍ່ທັງສາບ ຄັນກໍ່ຊື່ໆນະ ຄັນກໍ່ຊື່ໆ ເຮົາກໍບໍ່ເຄີຍແມ່ນວ່າຈ້າງແຕ່ກໍ່ຊື່ໆນະ ບໍ່ເຄີຍຈ້າງ ເຮົາມີແຕ່ສ່ວນຫຼາຍ ກໍ່ແລ້ວກໍສາບໄດ້ຮຽບຮ້ອຍໂລດ ແມ່ນ ສ່ວນຫຼາຍເຮົາບໍ່ເຄີຍຈ້າງແບບກໍ່ແລ້ວມາສາບ ຈ້າງສາບ. ໂອ້ ແພງລະ 2500 ເຮົາກໍຈົ່ງແບບເປັນອັນນີ້ໄວ້ເດ້ ຂອບບ່ອນໃສ່ອັນນີ້ ບໍ່ໄດ້ກໍຍັງຊື້ມາໃສ່. ອໍ ຈະແພງຈົນ ໜຶ່ງ ສອງ ເຈົ້າຊິເອົາບານແບບໃດມາລະ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ແພງລະ 2500 ນີ້ແຫຼະ ປະມານນີ້ແຫຼະ ລາຄາກາງເຂົາເອົາ ແຕ່ກໍຕໍ່ລອງກັບເຂົາອີກທີ. ເບິ່ງແດ່ລູກ ໄຜນີ້ ໜຶ່ງ ສອງ ສາມ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 ແຜງ. 12 ເດ້ ກັ້ນຫ້ອງນ້ຳອີກ 34. ກັ້ນຫ້ອງນ້ຳເຂົາກໍບໍ່ໄລ່ຮອດແພງຕິ. ບໍ່ໄລ່ເປັນແພງ. ໂອ້ຍ ຕາຍແລ້ວ. ກັ້ນສຸດຄືກັນນະ ບໍ່ໄລ່ບໍ່? ເອົາ ກິນນົມ ກິນນົມ ມານີ້ມາ ປ້າມານັ່ງຕັ້ງ ນັ່ງຕັ້ງ ເຮັດຄຸນນາຍ. 13 ເອົາ 13 ຫານເບິ່ງ. ຄູນ 13 ທີ່ຂ້າງໜ້າຕົງນີ້ ຕົງນັ້ນນະ ເພິ່ນວ່າເພິ່ນຊິໃສ່ກະຈົກ ແຕ່ບໍ່ທັນກະນີ້. ເອົາບໍ່ ເຄື່ອງຄິດເລກໄລ່ເບິ່ງ ອິດບລັອກກໍກ້ອນລະ 7 ບາດ ປູນຂຽວກະສອບລະ 130. ປະມານ 2000 ເລີຍ. ທີ່ຈິງມັນກໍເບິດບໍ່ຫຼາຍດອກ ແຕ່ວ່າປູນແພງ ອິດບລັອກແພງຈັ່ງຊີ້ນະ. ແຕ່ກີ້ງານສາບງານກໍ່ມັນກໍມີແຕ່ໃຊ້ປູນແດງ ປູນຂຽວເດ້ ມັນບໍ່ແພງ ປູນຂຽວແຕ່ກີ້ມັນສອບລະ 100. 80 100 80 ບາດ. ມັນມາຂຶ້ນໝ່ອງໃດນີ້ 130 ກໍເລີຍຄຳນວນແບບເປະຍາກ. ເຮົາວ່າປະມານ ດອກດາວເຮືອງເຈົ້າກ້າອອກເຍອະ ຊື້ມານະ ເຮົາຄືບໍ່ອອກວະ. ມັນກໍ ມັນອອກບໍ່ໄດ້ນະ. ແສນປາຍແລ້ວນະ. ເຈົ້າຊື້ມາແຕ່ເຊີງມານເຂັມລານ. ທົບ ເວົ້າງ່າຍ ຄ່າຊື້ຂອງກັບຄ່າສ້າງນະສ່ຳກັນ. ຄັນວ່າ 13 ແຜງ ສີ່ແຜງ ຄ່າສ້າງກໍ 30000 ປາຍ 40000. ປະມານ ຕີໄວ້ 40000 ຄ່າສ້າງ. 8 9 ໝື່ນ. ຊື້ຂອງ ກໍປະມານນັ້ນແຫຼະ. ເບິດຊື້ຂອງ ຊິຄຳນວນເບິ່ງນະ ປະມານ 30000 40000 ຊື້ຂອງກໍໄດ້. ປະມານນີ້ແຫຼະ. ປູນມັນກໍສອງ ກໍຊິເບິດປະມານບໍ່ຮອດແສນນະ. ບໍ່ແມ່ນຄ່າປູນະ ສະເພາະຄ່າແອ້ມໃດ ຄ່າສ້າງໃດ ເນາະ. ປະມານບໍ່ຮອດດອກແສນ. ປະມານ 7 8 ໝື່ນ. ປະມານ 7 8 ໝື່ນ. ຄັນເຮົາຈ້າງບໍ່ລວມຄ່າສ້າງ. ຫຍັງເລັກ. ຄັນຈ້າງກໍ່ຊື່ໆກໍບໍ່ແພງ ເຂົາວ່າບໍ່ສາບ ຄືຈະວ່າ ແຕ່ບໍ່ຮູ້ວ່າເຂົາເອົາເທົ່າໃດ ເຮົາກໍບໍ່ເຄີຍຈ້າງຄືກັນວ່າກໍ່ຊື່ໆນະເທົ່າໃດ. ເຂົາເຈົ້າກໍຊິຄິດລວມຄືເກົ່າແຫຼະ ເປັນແພງ. ຫັ້ນແລ້ວ ແຕ່ວ່າເຂົາໄລ່ເປັນແຜງຫັ້ນແລ້ວ ແຕ່ບໍ່ຮູ້ວ່າເຂົາໄລ່ເທົ່າໃດ ເພາະວ່າບໍ່ໄດ້ສາບເດ້ ອຳລາວ. ຕາມເວົ້ານັ້ນ ກໍກໍ່ແລ້ວຈັ່ງປູພື້ນເນາະ ລອຍເນາະ. ແມ່ນ. ຟັງເບິ່ງມື້ອື່ນຊ່າງຊິມາບໍ່ ຕົວຂ້ອຍສອງສາມມື້ ສອງສາມມື້ ຟັງເບິ່ງລາຄາ ເປັນທິດມື້ອື່ນເນາະ. ຄັນໄລ່ເປັນຂັ້ນຕອນນະ ປົກກະຕິເຮົາຕ້ອງກໍ່ ກໍ່ກ່ອນຈັ່ງເທພື້ນ ເປັນຂັ້ນຕອນຂອງມັນຫັ້ນນະ. ແຕ່ວ່າຢາກເທພື້ນກ່ອນກໍໄດ້ ກໍກໍ່ຂຶ້ນສອງກ້ອນ ກ້ອນໜຶ່ງພໍ ເພາະມັນວິດໜ້ານີ້ມັນເດ້. ກໍ່ອອກມາແລ້ວ ແລ້ວກໍ ກໍ່ອ້ອມໄວ້ ພໍບໍ່ໃຫ້ອັນນັ້ນນະ. ກໍ່ຫຼືຊິເທກ່ອນ? ຄັນວ່າ 7-8 ມື້ເຮັດໄດ້ຢູ່. ກໍ່ກ່ອນ ກໍ່ກ່ອນ ປະມານນັ້ນແຫຼະ. ກໍ່ມັນກໍເປັນຮູບເປັນຮ່າງວ່າແຫຼະ ໂຄງສ້າງ ບໍ່ເກີນແປດໄປ. ມາແລ້ວລະ ຄັນຖ້າບໍ່ກໍ່ແລ້ວ ເວລາລົມມາແຮງໆນະ ທີ່ມີຫຼັງຄາແຍກກັນ ມີສິດອັນນີ້ໄດ໋ ມັນບໍ່ ເຮືອນບ້ານຊັ້ນ ເຮືອນບ້ານຊັ້ນພາຍຸເຂົ້າປີກ່ອນນະ ມັນຫັກທົບລົງໄດ໋. ເອື້ອຍ ບໍ່ແມ່ນ ບໍ່ແມ່ນ ລືມຊະວ່າ ລືມຊະຫ້ອງເຮືອນອຳມາລານີ້ ມັນຊົງແນວໃດ ເຮົາກໍລືມຊະວ່າມັນກໍ່ເບິດທຸກແຜງຄືໂມເດີນບໍ່ ຄືທາງໜ້ານີ້ເຈົ້າເຮັດແນວໃດ ຊິໃສ່ກະຈົກເທົ່າໃດຈັ່ງຊີ້ນະ ອຳມາລາ. ອໍ ມັນໄລ່ເບິດ ອັນມັນຊິໃສ່ກະຈົກ. ເອີ ອັນນີ້ເຮົາໄລ່ລວມເບິດທັງອັນນັ້ນເດ້ ຄ່າວໆໃຫ້. ບໍ່ ຄັນມັນໃສ່ກະຈົກບໍ່ແມ່ນຕິ ຈັກ ກັບໂຕນີ້ໃສ່ກະຈົກບໍ່ແມ່ນຕິ. ໂອ້ຍ ລູກກິນຂີ້ດິນ ສອງແຜງນີ້ກໍບໍ່ໄລ່ ສອງແຜງນີ້ກໍບໍ່ໄລ່. ເອີ ເຕັມປາກ ລິດ ພໍໄປເກືອໝູກ່ອນເດີ. ຄລິບນີ້ກໍຊິຈົບໄວ້ສ່ຳນີ້ເດີເນາະພີ່ນ້ອງ ດຽວໄປຫາເກືອໝູກັນ ໄປແລ້ວ ສະບາຍດີ ຕຸຈ້າ. ໄປເກັບດອກກະຈຽມໃຫ້ເຂົາມາໄປ.